መርሐባ ብኩም ሐይሳም ሙተቅብለትና፣ ከፎ ህሌኩም። ለእግል ዮም ዱሉይ ለህለ አክባር እግል ልትቀደም ቱ። ናይ አምዕል አክባር ለቀድም እግልኩም አሚን ሀይሌ። ሰልፍ ላቱ ሐብሬ ብነ። ሐብሬ እብ ሰበት ስርቀት ሂላል ዋሬሕ ሽዋል 2021። ሂላል ዋሬሕ ሽዋል ፈጂር እትሉት 28 ረመዳን ሰነት 1442 ህጅርየ በህለት 11 ማዮ አምሱይ እግል ልስረቅ መሲት ገብእ። ሰበት እሊ፣ ክሎም ምእምኒን እስላም እብ መትሐሳር እግል ልታብዑ ለስትህል። ዲብ እለ አምዕል እለ፣ ስርቀት ሂላል ወርሕ ሽዋል እንደ ረአ ለአከደ ሸሃደቱ እግል ቅሩቡ ለሀላ ፈርዕ መክተብ ኢፍታእ አው ምጅልስ አውቃፍ እግል ለሀብ ልትጠለብ ምኑ። እብ አሳስ እሊ፣ ስርቀት ሂላል ወርሕ ሽዋል ፋንጎሕ አተሎት አምሱይ ተአከደ ምን ገብእ፣ ዒድ አረቡዕ 12 ማዮ ቱ። ኢተአከደ ምን ገብእ ላኪን፣ አረቡዕ ቲማሞ ወሬሕ ረመዳን እንደ ገብአት፣ ዒድ ከሚሽ ዮም 13 ማዮ ልውዕል። በኪት ዒድ አልፈጥር፣ መክተብ ኢፍታእ ወሽኡን እስላምየ። ከገድም ሐይሳም ሙተቅብለትነ፣ አዜ ዲበ አክባርነ እግል ንእቴ ቱ፣ ከሰልፍ አርእስ አክባር። ዲበ ሐልፈ ሰለስ አምዕል 12 መዋጥን ኮሮና ትጻበጠው። ዲብ ዐንሰበ ወራታት ሐርስ እብ ጅንስ ወብዝሒ ዐቦት ለርአ ህላ። ምን ሔዋናት ዲብ አዳም ለለዐዴ ሕማማት እግል ልትከረዕ መትፋቀዲ ቀርበ። ሕኩመት ጫድ ሱለሓም ቅዋት ክምሰል ደመረት ሸርሐት። ናይ ሐሰት ወሳይቅ ፍድይት ኮቪድ 19 ዲብ አሜሪካ ትነሸረ። ሩስያ መቃወመት ድወል ምውዳቅ ጸሓይ ትጋብህ ህሌት። አዜ እተ እግል ዮም ዱሉይ ለሀለ አክባር ተፋሲሉ ዲቡ ነአቴ። ሐብሬ ምን ውዛረት ዓፍየት። እተ ሐልፈ ሰለስ አምዕል ዲብ መራክዝ ክልኩል አቅሊም ጋሽ ባርከ፣ ምግብ ወግብለት እብለ ገብአ ናይ ላቦራቶሪ ፍሑስ 12 መዋጥን እብ ኮሮና ቫይረስ ክምሰል ሐመው እኩድ ሀላ። ህቶም ህዬ፣ ሰቦዕ ዲብ ኦም ሐጀር አቅሊም ጋሽ ባርከ፣ ሰለስ ዲብ አስመረ፣ ክምሰልሁመ ክልኦት ዲብ አቅሊም ግብለት በህለት፣ ኦሮት ዲብ መንደፈረ፣ ኦሮት ህዬ ዲብ ዐረዘ መራዐየት ሕክምነት ገብእ እሎም ለጸንሐት ቶም። እሊ ክእነ እት ሀለ፣ ዲብ እስብዳልያት መራዐየት ሕክምነት ገብእ እሎም ለጸንሐት ሰማን ዲብ አቅሊም ምግብ፣ ሰለስ ህዬ ዲብ አቅሊም ቅብለት በሐር ቀያሕ እብ ዓመት 11 መዋጥን እንደ ሐየው ስሩሓም ህለው። እብ አሳስ እሊ፣ እብ ዓመት ዐደድለ እብ ኮሮና ቫይረስ ለሐመው መዋጥኒን እስክ እለ ዮም 3754 ባጽሕ ህለ። 3613 ምን እሎም እንደ ሐየው ለትሳርሐው፣ 12 እብ ሞት ለትፈንተው፣ 129 ህዬ ልሳዕ ዲብ እስብዳልያት መራዐየት ሕክምነት ገብእ እሎም ለጸንሐው ቶም። ውዛረት ዓፍየት፣ 10 ማዮ ሰነት 2021። ዲብ ዐንሰበ ወራታት ሐርስ እብ ጅንስ ወብዝሒ ዐቦት ለርአ ህላ። ተቃሪር ምን መንሱር ዑስማን። እት አቅሊም ዐንሰበ እት ለሐልፈያ ሰኔታት ሕርየት፣ ዲብ ብንየት ተሕትየት፣ ጠወሮት መቅደረት ሐረስቶት፣ አድመኖት አላት ወመትነፈዖት ሕሩየ ዝረአት ወብዕድ ለገብአ አሽቃል፣ ዲብ አተረዶት ወራታት ሐርስ እብ ዓመት፣ ብዝሐ እተይ አካል ወሐይዋናት ህዬ እብ ፍንቱይ ፍገሪት ዐባይ ክም ወዳ ሰብ መቅደረት ሐርስ ሐበረው። ዲብ ፈርዕ ውዛረት ሐርስ መስኡል ፈርዕ ሕፍዘት ማይ ወትርበት ወሐርስ መስኖ አሰይድ ዘርአይ ኖር፣ እብ መናሰበት 30 ሰነት ዒድ ሕርየት ኤረትርያ እግል ኤሪና እት ለሀበየ ሐብሬ፣ ቀደም ሕርየት ዲብ ሕዱድ ድዋራት ከረን ዔላ በርዕድ ወአተከሌዛን ለትሸቃ ሐድ 20 ናይ መስኖ ብንየት ተሕትየት ሌጠ ክም ዐላ፣ እትሊ ወክድ እሊ ላኪን፣ እት ክለን ምዴርያት ለትመደዳ ከዛናት ነኣይሽ፣ ረህያታት ወዓግምት ለከምክም ሐድ 99 ብንየት ተሕትየት መስኖ ክም ሀላ ሸርሐ። እት ሰማን ምዴርያት ሽቁያት ለህለያ ሐምሰ ከዛናት ነኣይሽ፣ ዝያድ 8.8 ሚልዮን ኪዩቢክ ሜትር ማይ ክም ጸብጣ ለሐበረ አሰይድ ዘርአይ፣ ማይ ከርስ እብ ረዘቆት ዲብ አድመኖት ዔማት ማይ ጽሩይ አዳም ወንዋይ ክምሰልሁመ፣ ዲብ ረዘቆት ዐማር ጀራዲን ዶር ዐቢ ለአገደ ክም ሀለ ወደሐ። መስኡል ዐማር ብቅል አሰይድ ዮናስ አብርሃም እብ ጀሀቱ፣ እት ሰልፍ ሰኔታት ሕርየት 16 ሄክታር ለዐላ ርሕብነ አራዲ ሐርስ፣ እትሊ ወቅት እሊ ዲብ 60,000 ሄክታር እብ ፈዋክህ ለልትዐመር አራዲ፣ ምን 323 ሄክታር ዲብ 700 ሄክታር፣ ሐምለ ህዬ ምን 973 ሄክታር ዲብ 1538 ሄክታር ክም ወቀለ ሐቆለ ሸርሐ። እብ መጆብ እሊ፣ እተይ አካል እብ ዝያድ 23 ዕጹፍ፣ ሐምሌ እብ 219 ምእታይት፣ ፈዋክህ ህዬ እብ 213 ምእታይት ክም ዐበ ሐበረ። መስኡል ፈርዕ ርዝቅ ሔዋን ዶክተር ተክለማርያም ሀይለሚካኤል እብ ጀህቱ፣ እንታጅ ሐሊብ፣ ቤጭ፣ መዓር ወስጋ እብለ ተሀየበዩ አሀምየትመ፣ እግል መፍርየት እበ ተሀየበ ተእሂላት፣ ሰዳይት አላት ወምክር ምህነት፣ ልሰዕ ዲብለ ትትሐዘ ደረጀት በጽሐ እግል ልትበህል ምንመ ኢልትቀደር፣ ለልትሐመድ ዐቦት ክም ሰጀላ፣ ሐተ ዓይለት እት ኩሉ ጅንስ ወራታት ሐርስ እብ ሻረኮት ካፊ ወለትመሳና ቅዘእ ለቡ ነብራ ክም ረክብ እግል ልግባእ፣ እት ሰነት 2015 ለትበገሰ በርናምጅ ንኡሽ እቅትሳድ ሐርስ ዓይለት ህዬ ለለአትናይት ተጠውር እርኡይ ክም ሀለ ሐበረ። ሰብ መቅደረት ሐርስ እት ደንጎባ ለጸንሐ ናይ ለመድ አግቡይ ሐርስ እብ ተእሂል ሐዲስ አላት እንደ ትጠወራ፣ በርናምጅ ደማነት ነብራ ዲብ ፍዕል እግል ልትርኤ፣ ሐረስቶት ክም መአዩዶም ምስል ሰብ መቅደረት ሐርስ እብ ሕበር እግል ልሽቀው ለትአንበተ በራምጅ እብ ደረጀት ዐባይ ክም ልትሸቀ ዲቡ አከደው። ምን ሔዋናት ዲብ አዳም ለለዐደ ሕማማት ወለመጽአ መደረት እግል ትትከረዕ፣ ሙጅተማዕ ደሐኑ ለኢተአከደት ሐሊብ ወስጋ እግል ኢልትዛቤ፣ ክምሰልሁመ ለኢፈርሐ ሐሊብ ወለኢባሽለ ስጋ እግል ልሻንክ መትፋቀዲ ቀርበ። ዲብ ፈርዕ መራቀበት አቅሊም ናይ አቅሊም ምግብ መስኡል ውሕደት መራቀበት ደሐን ሐሊብ ወስጋ አሰይድ ሰምሀር መለስ፣ ዓፍየቱ ለኢተአከደ ሐሊብ ወስጋ ለለመጽአ መደረት ቀላል ክምሰል ኢኮን፣ ኩሉ ምዋጥን እግል ደሐን ዓፍየቱ ብሕስ ዋጅብ ለገብእ ዲቡ ስጋ ወሐሊብ እግል ልትመወን ፋነ። እት ወክድ ዐያድ፣ ንግደት ወብዕድ መናሰባት እብ ሕበር ለገቢእ ሐሪድ ወካፈሎት ልሙድ ክምሰልቱ እንዳ ሸርሐ፣ ሓለት ዓፍየት ለንዋይ እግል አከዶት ዲብ አካን ሕርዶ ንዋይ እግል ለአትሓርዶ መክረ። ሐሊብ ወፍገሪቱ ዲብ ሸሪከት እንደ አተያ ለለአዛብያ 12 መአሰሳት ብሕታ ክም ሀለያ፣ ዘባዲ፣ ሪኮታ፣ ሕቃን ሐሊብ፣ ሞሰሬላ፣ ሔስስ ወብዕድ እግል ዐማይል ክምሰል ለአቃርባ ለሐበረ አሰይድ ሰምሀር፣ ሐሊብ መራዐየት ሐቆመ ኢትጸበጠ፣ ዲብ ዓፍየት መሽክለት ሰበት ሰቢብ መራቀበት ወጂበት ዲብ ገብእ ዲቡ፣ ነቁስ ዶል ልትረከብ ዲቡ ህዬ፣ ምስል ፈርዕ ቃኑን ወንዛም እብ መትዓዋን ለመአሰሰት ምስዳር ቃኑን እግል ልትነሰእ ዲበ አብርሀ። ሰብ መአሰሰት እንታጅ ሐሊብ ወስጋ እት ለሀበው ረአይ፣ እብ ዋጅብ መራሕል ለሐልፈ ፈርያት እግል ዐማይል ክምሰል ለአቀርቦ ሐቆ ለሐበረው፣ ዲብ ጽበጥ ወሓለት ፈርያቶም ለገብእ ትሉሉይ መራቀበት እት ሽቁሎም ሴድያይ ክምሰልቱ ሸርሐው። እለ ትፈናተ አብያት ሰከን ወሸዋርዕ ለልትዘበ ሐሊብ ዲብ ዓፍየትነ መደረት እግል ለአጅሬ ክምሰል ቀድር ለሐበረው መትነፍዐት እብ ጀህቶም፣ ለትከሰ ጀህት መታብዐት ዋጅበት እግል ቲደ ዲቡ ትፋነው። ኩልየት ሐርስ ሐመልማሎ ዲብ ጠወሮት ወራታት ሐርስ ወእተይ ሐርስ ፍገሪት ዐባይ ወደ ህሌት። ተቃሪር ምን መሐመድ እድሪስ መሐመድ። ኩልየት ሐርስ ሐመልማሎ ዲብ ብንየት ነዘር ወፍዕል ብቆዕ አምር ለከስበት መቅደረት አዳም እበ ሰርግሉ ለህሌት በራምጅ፣ ዲብ ጠወሮት ኩሉ ጅንስ ወራታት ሐርስ ወፍገሪቱ ምህም ዶር ተአገዴ ህሌት። እላ ዲብ በቃዐት ደረሳ፣ በሐስ ዐደዮት ተክኖሎጂ፣ ጀርቤታት በሐስ ናይ ሐርስ ጎማት ወብዕድ ሰኒ ተሄርር ለህሌት ኩልየት፣ እብ ዕሉም ዘሪእ፣ ዕሉም ሐይዋን፣ ዕሉም አትክል ወፈርያት፣ ርዝቅ አርድ ወድዋር፣ መዳፈዐት ብቅል ወሕክምና ሐይዋን ወብዕድ፣ እብ ዲፕሎም ወዲግሪ ለትደሐረው ደረሳ፣ ዲብ ለትፈናተ ድዋራት ዐድና መዋልየት በራምጅ ሐርስ ጋብአም ክምሰል ህለው፣ ዐሚድ ናይላ ኩልየት ፕሮፌሶር ወልደአምላክ አርአያ ሸርሐ። ኩልየት ሐርስ ሐመልማሎ ዲብ ሰነት 2005 ምን ትትአሰስ፣ ዲብለ ወዴቱ 13 ሒን መደሐራት 54 እብ ሴርቲፊኬት፣ 2420 እብ አወላይ ዲግሪ፣ 2671 እብ ዲፕሎማ፣ እብ ዓመት 5145 ደረሳ ክምሰል አድሐረት ለሐበራ ፕሮፌሰር ወልደአምላክ፣ በቃዐት ወዶር ደረሳሆም ዲበ አካን ሽቅል እግል አትአመሮት፣ እበ ወዱ ናይ ሰልፍ በሐስ ለአታግኔዕ ክምሰልቱ ለተርኤ ፍገሪት ክምሰል ትረከበት እንደ አሸራ፣ እግላ ሔሰት ፍገሪት ዲበ ምህሮ እብ ፍዕል እግል ልጭቀጦ ሐብሬ ክምሰል ረክበው አፍሀማ። በቃዐት ኩልየት ለትፈናተ መቃየሲታት ቱ ለቡ ለቤላ ፕሮፌሰር ወልደአምላክ፣ ኩልየት ሐርስ ሐመልማሎ እብ መነሀጅ፣ በቃዐት ሙዐልሚን፣ አላት መክተባት ወለበራቶሪ፣ ክምሰልሁመ እብ በቃዐት ናይለ ትደሐረው ደረሳ ወብዕድ ዐዋምል ትትመዘን ዲብ ህሌት፣ ብቅዕት ክምሰልታ ዲበ ትትአመር፣ ምነ ኩልየት ለትደሐረው ዲበ ሽቅየት ከዛናት፣ ወጀሆት ወራታት ሕፍዘት ማይ ወትርበት፣ ዐቂብ ዓፍየት ሐይዋን፣ መዳፍዐት ሕማማት ወባልዒናት፣ አትባዝሖት ዘሪእ ሕሩይ ክምሰልሁመ፣ ጠወሮት ሐምለ ወፈዋኪህ ለልትሐመድ ወራታት ሰርግሎ ክምሰል ህለው ወደሐ። ኩልየት ሐርስ ሐመልማሎ ዲብ ጠወሮት መቅደረት አዳም ለእግዴቱ ዶር እብለ ከስስ ህዬ፣ ዲበ ረአስላ እብ መቅደረት ኖሳ ለወዴቱ ወራታት፣ ዲብለ ሐልፈየ 15 ሰነት ዝያድ 80 ናይ ማስትረይት ወዶክትረይት ምህሮሆም እግል ለአተላሉ፣ እብ ምነሐት ተዕሊም አስክ ለትፈናተያ ድወል ክምሰል ትለአከው እንደ ሐበራ፣ እሊ ዲብለ ወዱ ወቀይ ደሪስ ወእድረሶት ክምሰልሁመ ናይ ድራሳት ወራታት ለትትሐመድ ተረት ክምሰል ተህሌ እግሉ ሸርሐ። ዐሚድ ኩልየት ሐርስ ሐመልማሎ ፕሮፌሰር ወልደአምላክ አርአያ ዲብ ደንጎባ፣ ናይ ማስትረይት ዲግሪ ድራሰት ወብሑሳት ሐርስ እብ ለትወቀላ እግል ለአተላሌ፣ እግል ውላድ ካርጀ ሙደርሲን በደሎት፣ ምን አግደ በራምጅ ለኩልየት ክምሰልቱ እንደ አሸራ፣ ደረሳ ለመጃል ለሐሩ ዲብ ህለው፣ እብ ሽዑር እንደ ኢገብእ፣ አህምየቱ እንደ ፈሀመው እግል ልእተው እቱ ትፋና። እት ምዴርየት ባረንቱ፣ ስካን ለትፈናተያ እዳረት ደዋይሕ ዲብ እተይ ሐርስ ጥውር እግል አምጽኦት ለአመመ ወራታት ሰርገለው። እብለ፣ ዲብ ናይ ሐርስ ቃተሪ ወቃትራ ለገብእ አሽቃል፣ ሐድ 3500 ምትር አክረት እብ እበን ወጨበል ልሸቀት ሀለ፣ እግል አሸትል ለገብእ ሕፈር ክምሰል ተሐፈረ፣ መመቅርሐ ሕፍዘት ማይ ወትርበት በዐል መቅደረት ሐርስ መስኖ ዲብላ ምዴርየት ኢንጂነር ጉርጃ ወረዴ ሐበረ። ሙዳራእ እዳረት ደዋይሕ ወመሻርከት እብ ጀህቶም፣ አህምየት ሕፍዘት ማይ ወትርበት ዲብ አድመኖት ድዋር ወአብዝሖት እተይ ሐርስ ውቁል ሰበት ቱ፣ ለበርናምጅ እግል ልትዐወት እብ ፈዛዐት ሸቁ ክም ህለው ሐቆለ ሐበረ፣ እግል ዝያድ ዐውቴ ምስል ብዝሔ መሻርከት ለልትመጣወር አላት ሽቅል እግል ልዳሌ ትፋነው። ሐይሰ ሙተቅብለትነ ለአስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ ቱ። ዲብ ጫድ ዲብ እንክር ቅብለት አጥራፍለ ደውለት ሐርብ ስላሕ ወደ ለጸንሐ፣ እብ ጀብሀት እግል ተቅይር ወእትሓድ ጫድ ለልትአመር ስሉሕ ሐሽም ክምሰል ደመረዩ እት ዮም 9 ማዮ ሐበረ። ስካን መዲነት እንጃሚና ምንለ ደግሽ ገብእ ዲቡ ለጸንሐ ጀሀት ለአቅበለ ዴሽ ጽዋር ዲብ ሸዋርዕ እንደ ፈግረው ከብቴ ክምሰል ወደው እሎም ወሳእል እዕላም ሐበረ። እምበል እሊ፣ ለትጸበጠው አንፋርለ ስሉሕ መትቃወማይ ጀሀት፣ እት መዲነት እንጃሚና ለህለ መዐስከር ዴሽ ዲብ ወሳእል እዕላም ክምሰል ቀርበው ተሐበረ። በዐል ንሳል ዴሽ ሕኩመት እት ለህበየ ሸሬሕ፣ እት ሐንቴለ መትቃወማይ ቅዋት ለጸንሐ ድዋር ክሉ ክምሰል ተሐረረ ሐቆለ ሸርሐ፣ ሕዱዳት ጫድ ዲብ መስኩበት ክምሰል ሀላ አፍሀመ። ጫድ መርሕ ለህሌት ዐስከርያይት መትዐደይት ቤት ጎማት እሊ ምን ሊብያ ክም ተዐዳ ተ ለትሸርሕ። እሊ ስሉሕ እሊ ክም ደመረቱ ህዬ ሐቆለ ሸርሐት፣ እተ ደውለት ክሉቅ ለጸንሐ መሻክል አምን እግል ልንቀስ ልትሰኤ። ርኢስ ጫድ ለዐለ እድሪስ ደብዒ፣ እት ዮም 20 አብሪል እግባ ገብአ ማገብእ ለዐለ ዐመልያት ዐስከሪ፣ ዲብለ መርሕ እቱ ለዐለ ወቅት እብለ ጀረ ዲቡ ጀረሕ ክምሰል ሞተ ልትዘከር። ናይ አክር ከበር ሩስያ። ሩስያ ምን ድወል ምውዳቅ ጸሓይ ጀረ ዲበ ለህላ መቃወመት እግል ጋብሆት እብ ለትወቀለ ክምሰል ከድም ርኢስ ቭላድሚር ፑቲን ሐበረ። ርኢስ ፑቲን እብ መናሰበት ማሌ 9 ማዮ ዲብ ሸዋርዕ ናይ መዲነት ሞስኮ ለገብአ ዕፌ ዐስከሪ እት ለሀበዩ ሸሬሕ፣ ደውለቱ ፈዋእዳ እግል ተዕቀብ፣ መቅደረት ዐስክርየታ እግል ተአተርድ ለወቅት አዜ ክምቱ አፍሀማ። ዲብለ ዕፌ ዐስከሪ ዝያድ 12,000 አንፋር ዴሽ ወብዝሓት ጥውራት ጣይራት ክምሰል ሻረከው እሙር ህለ። ለመናሰባት እብ ፈዋእድ ናይ ጂኦ ሲያሲ ምስል ሩስያ ለኢለአተፍቃ ድወል ምውዳቅ ጸሓይ ልእከት ለለሓልፍ ክምሰልቱ መሐልሊን ዐስከሪ ሸርሖ። ሩስያ ክም ክፋለ መቅደረት ዐስከርየታ እግል አተረዶት ትወድዩ ለጸንሐት ወራታት፣ እተ ሐልፋ አምዕሎታት ቅሩብ ለዐል ሸፋገት ሶት እግል ልትፈየተት ለቀድር ጥውር ሚሳይል ክምሰል ጀረበት ልትዘከር። ድወል ምውዳቅ ጸሓይ ሩስያ ወቻይና ለዐበያ መሻክል ናይለ ሰበብ ክምሰልተን ዲብ ሸርሐ ክምሰል ጸንሐያ ተቃሪር ለሐብር። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐልና አክባር ቀበት ዐድ ወካርጅ ዲብ ልታም ሀላ።